মাল এই সেই শ্যামন্তক মণিমাল এ মণিমাল আজিঠার মোর হয়ে রহিবাবে কেবল মো কাহঠার নিজ হয়ে রহিবা পাই চাহে নাই এ দুনিয়া দাণ্ডরে ନିଜର ଭାଗ୍ୟକୁ ଗଢ଼ିବାକୁ ହେଲେ ନିଜକୁ କାରିଗର ହେବାକୁ ପଡ଼ିବ। ହଁ ହଁ ନିଜକୁ କାରିଗର ହେବାକୁ ପଡ଼ିବ। ଏ ମାଗିଲେ ମୁଁ ଦେଲ ନାହିଁ ଆଣିଛି ଛଡ଼ାଇରେ ମାଗିଲେ ମୁଁ ଦେଲ ନାହିଁ ଆଣିଛି ଛଡ଼ାଇରେ ମଣିବିହୀନରେ ଲୁହ ମାରିବ ଗୋଡ଼ାଇରେ ତାପରେ ଫେରିବି ମୁଁ ସିଂହାସନ ନେବା ପାଇଁ ତାପରେ ଫେରିବି ମୁଁ ସିଂହାସନ ନେବା ପାଇଁ ଆନନ୍ଦ ବଛେବି ମାରି ବଢିବ ବଢାଇରେ ମଣି ଧରି ମହାତ ଯା ସକଳ କରିବେ ପୂଜା ମଣି ଧରି ମହାତ ଯା ସକଳ କରିବେ ପୂଜା জীব জীবন ধোচাକୁ উড়াইরে অবশ্য ଏହି ବାର ଫେରିବେ ମୋହର ରାଜ୍ୟକୁ କାହିଁକି ନା ମୁଁ ଯାଇ ବସିବି ସେଇ ରାଜ ସିଂହାସନ ଅପେକ୍ଷା କର রাজা ছত্রাজিত নিশ্চয় তোমাকে গলা ধমকা দেই তড়িদেবে মোহর রাজ্য মারি আসুছি মোহর নিকটে এ ব্যাঘ্র ছাড়ি দিও মোহর পথ হ্যাঁ ছাড়ি দিও মোহর পথ ନାହିଁ ପଥ ନାଇଁ ବ୍ୟାଘ୍ର ମୁଁ ତତେ ଆଜି କେବେ ନ କରିବି କ୍ଷମା ମୁଁ ଆଜି ତତେ
ଏକ ବିରାଟ କାୟ ବାଘ আশ্চর্য প্রসনা চিত্তটা হরাইছি প্রাণ ও পাত্রটা বোধ করি প্রসনা জিতকু ছড়াই নেইছি সেই শ্যামন্তক মণি হে ভাই আপে মু তোতে কহুছি দেই দিও সেই শ্যামন্তক মণি শ্যামন্তক মণি নেই দেবী মো কন্যা জাম্ববতী করে আপে দেবাক্ষ দেবু नहीं সেই শ্যামন্তক মণি মু আজি তোতে ন করিবি ক্ষমা মু আজি তোতে সেই শ্যামন্তক মণি এই শ্যামন্তক মণি পাই কন্যা মোর করিথান্তা আত্মহত্যা অপেক্ষা কর জাম্ববতী তোর করে নেই দেবী এই শ্যামন্তক মণি এই শ্যামন্তক মণি মণিমালা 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 କିଏ କେଉଁଠାରେ ଚିତ୍କାର କରି କହୁଛେ ସେଇ ମଣିମାଳ କଥା ଆରେ କିଏ କେଉଁଠାରେ ଚିତ୍କାର କରି କହୁଛେ ସେଇ ମଣିମାଳ କଥା କିଏ किए जड़े पड़ी रक्ताक्त अवस्था पुणी विराट काय भाग किए मान कहीं बध कर मत लगुच सन्देह हाँ हाँ मत लगुच सन्देह
ପ୍ରସନ୍ନଜିତ ମଣିକୁ ଚୋରାଇ ନିଶ୍ଚୟ ଲୁଚିଥିବ ଏହି ବନର ମଧ୍ୟରେ। କିନ୍ତୁ କହ୍ନେଇ ଏଠାରେ ଜଣେ ରକ୍ତାକ୍ତ ଅବସ୍ଥାରେ ପୁଣି ବିରାଟ କାୟ ବାଘ କିଏ ଏମାନଙ୍କୁ କାହିଁକି ବଧ କରିଛି କହ୍ନେଇ? କହ କହ୍ନେଇ, ଏମାନଙ୍କୁ କିଏ କାହିଁକି ବଧ କରିଛି? ଅଗ୍ରଜ, ଏ ତ ହେଉଛି ପ୍ରସନ୍ନଜିତ। ପ୍ରସନ୍ନଜିତକୁ ତ ବ୍ୟାଘ୍ର ମାରିଥାଇପାରେ, ହେଲେ ବ୍ୟାଘ୍ରକୁ କି ମାରିଛି? ଆଉ ପ୍ରସନ୍ନଜିତ ପାଖରେ ଥିଲା ସେ ଶ୍ୟାମନ୍ତକ ମଣିମାଳ, କାହିଁ ନାହିଁ ସେ ଶ୍ୟାମନ୍ତକ ମଣିମାଳ। ତୁ ଠିକ କହିଛୁ କହ୍ନେଇ, ମଣି ଆଉ ବାଘ ସହିତ ହୋଇଛି ତୁମୁଳ ସଂଗ୍ରାମ। ତୁ ଦେଖିପାରୁଛୁ କହ୍ନେଇ, ଦେଖିପାରୁଛୁ ସେମାନଙ୍କର ପଡ଼ିଛି ପାଦ ଚିହ୍ନ। କହ୍ନେଇ, ଆରେ ସେମାନଙ୍କର ପଡ଼ିଛି ପାଦ ଚିହ୍ନ। କହ୍ନେଇ ଦେଖ। କିନ୍ତୁ ଅଗ୍ରଜ, ଭଲ ଭାବରେ ଦେଖନ୍ତୁ ଅଗ୍ରଜ, ଆହୁରି ଗୋଟାଏ ପାଦ ଚିହ୍ନ ପଡ଼ିଛି ଏଠାରେ, ମିଶୁନାହିଁ ଏମାନଙ୍କ ପାଦ ଚିହ୍ନ ସହିତ। ଏ ହେଉଛି ବିରାଟକାୟ ଭଲୁକର ପାଦ ଚିହ୍ନ। ଏ କହ୍ନେଇ, ଏ ହେଉଛି ବିରାଟକାୟ ଭଲୁକର ପାଦ ଚିହ୍ନ। ତାହେଲେ ଏହା ନିଶ୍ଚିତ ଯେ ସେ ବିରାଟକାୟ ଭଲୁକ ଏ ଦୁଇ ଜଣଙ୍କୁ ବଧ କରି ଛଡ଼ାଇ ନେଇଛି ସେ ଶ୍ୟାମନ୍ତକ ମଣିମାଳ। କହ୍ନେଇ, ମତେ ଲାଗୁଛି ସନ୍ଦେହ। କହ୍ନେଇ, ମତେ ଲାଗୁଛି ସନ୍ଦେହ। ମତେ ଲାଗୁଛି ସନ୍ଦେହ। ନାରାୟଣ ନାରାୟଣ ଦେବର୍ଷି, ସନ୍ଦେହଟା ସତ୍ୟ ପ୍ରଭୁ। ଏହି ସେହି ଶକ୍ରାଜିତର ସାନୁଜ ପ୍ରସନ୍ନଜିତ ଏ ବ୍ୟାଖ୍ୟା ତାକୁ କରିଅଛି ବଧ। ତାପରେ ମଣିକୁ ନେଉଥିଲା ଧରି, ଆଉ ତାପରେ ନାରାୟଣ ନାରାୟଣ। ତାପରେ କଣ ହେଇଛି ଦେବର୍ଷି? ଠାକୁରେ ନାରାୟଣ ନାରାୟଣ। ତ୍ରେତ୍ୟାଯୁଗ ମଲ ଜାମ୍ବବ ପ୍ରଭୁ, ତ୍ରେତ୍ୟାଯୁଗ ପ୍ରଭୁ ରାମଙ୍କର ପରମ ଭକ୍ତ ସେ ମହାଶକ୍ତିମାନ ସଦା ଭଜୁଅଛି ଶ୍ରୀରାମ ନାମକୁ। ହେଲେ ସଂଗ୍ରାମରେ ଅପରାଜୟ ସେ ନାରାୟଣ ନାରାୟଣ। କଣ କହିଲ ଦେବର୍ଷି? ପ୍ରଭୁ, ତ୍ରେତୟା ଯୁଗରୁ ଏ ଯାଏ ବଞ୍ଚିଛି ଜାମ୍ବିବ? ନିଶ୍ଚୟ ପ୍ରଭୁ। ସେ ପୁଣି ସମରେ ଅପରାଜୟ? ପ୍ରଭୁ, କିନ୍ତୁ ଦେବର୍ଷି ଅପରାଜୟ ସେ ବୀର ପ୍ରବର। ଶୁଣ ଶୁଣ ପ୍ରଭୁ, ସତ୍ୟ ମଗୀରା। ଦେବର୍ଷି ଅପରାଜୟ ଆସି ବୀର ପ୍ରବର। ଶୁଣ ଶୁଣ ପ୍ରଭୁ, ସତ୍ୟ ମଗୀରା। ରହିଛି ବିଳାରେ ସେ ମଣିମାଳ। बसे पीड़ा तारे पत्थर बोली से पत्थर बस पीड़ा। छिदूर गली बसे पीड़ा तारे ढकी पत्थर बोली से पत्थर बस पीड़ा। गणिये मतारा जीव से ही पीड़ा, जीव से ही पीड़ा, जीव से ही पीड़ा। कहैया रात मन मगीरा।
দেবর্ষি দেবর্ষি নাই দেবর্ষি নাই চল চল কো নাই মোহর সাথীরে চল আউ ଯିବା ସେ ଅରଣ୍ୟ ମଧ୍ୟକୁ ଯେଉଁଠାରେ ଲୁଚି ରହିଲେ ମଧ୍ୟ ସେ ଭାଲୁକ ତାଠାରୁ ଛଡ଼ାଇ ଆଣିବା ସେହି ମଣିମାଳ ଆସ କନେ ଆରେ ଆସ কিন্তু আপনি তো ତୋର ଦୁର୍ବଳ କଥା ଶୁଣିବାକୁ ମୋ ପାଖରେ ବେଳ ନାହିଁ କନେ ଆସ ଆରେ ଆସ କହୁଛି ଆସ तो केउठी अछु रे भाई मो पाख को परिया मो तो बड़ भाई डाकुछ रे मो पाख को परिया भाई मो पाख को परिया कहीं की से मणिमाला चोरई नहीं लोचे छु निर्जन कानरे छड़ी राज भोग खाऊछु वनर फल मूल नहीं रे भाई मो तते देबी मो राज्य धन सब किछि देई देबी रे वो पाख को तोरे फेरिया भाई वो पाख को तोरे फेरिया प्रसन्नता एठी के रक्ताक्त ही पड़ी छी अरे पाखटा मध्य पड़ी छी के काकू मारी छी अरे के काकू मारी छी किछि भूल कले ए जीवन रे सेथिपाई मागे क्षमा तो बड़ो भाई डाकुछ रे पता थरे कथा ए मते तोरे भाई बोली ना काले छी कहीं की नीरवरे सोई जाइछो कहीं के भाई कहीं किसे मोरी वाला चोरई नहीं सबुदिन मते तोरे भाई बोली क्षमा तो डाके बचरानी ना मेरे जमा इले न देखिला लोक देख ना कइछ काढिछि बेकबा इले शांति ई शांति बा आमे तड़े केते कोडे खोजिलेनी कोउठी हेले खोजी खोजी से राजा को पाउने देखु न देखबा राजा शक्रजितटा एठी बसी केमती सके हेई कांदुची कथारे नाही हजिला बळद खोजिला ठेई क्षमा क्षमा आओ ना राजा शक्रजित बेतरे पड़ी तुर पर साहस हेला के पड़ी पसंद अबे के हेला बा केउ अधिकार रे मूर्ख खटा को करी छु प्रहार अबे केउ अधिकार रे आज राज सात धनुर निर्देशक कलो पता खात काहे की ए विपद समय रे कपाल तो स्थान छड़ी चली कलिया कथा स्थान छड़ी चली आउ कोन ना हम छाड़ी दुआर निश्चय राजा शक्रजित किंतु जमा साथी रे थरी ने भी तो कन्या सुंदरी सत्यभामा ଆଉ ତା ସହିତ ସେ ମଣିର ମାଳା सदा धनो मो तोते भलरे कहूची ए स्तर छड़ी चली जा अबे चली जा कहूची ଆଉ ଯଦି ନ ଯାଏ କଣ କରିପାରିବ ମୂର୍ଖ ରାଜା मरिबो पापी ए राजा शक्रजित हतरे ओइटा मरिबो साथी देख
ଦେଖୁଛ ଏ ବଡ ରୋଗିଆ ରାଜା ଶକ୍ରାଜିତର କେତେବେଳେ ବହପ ତମକୁ ପୁଣି କହୁଛି ମରିବା ପାଇଁ ଭାଙ୍ଗି ଦିଅ ବା ତା ଗର୍ବ ଦମ୍ଭ ଅହଙ୍କାରକୁ ସବୁ ଭାଙ୍ଗି ଚୂର୍ଣ୍ଣା କରିଦିଅ ଆଉ ଥବ ଖାଇବ ମୂର୍ଖ ରାଜାର ଗର୍ବ ଦମ୍ଭ ଅହଙ୍କାର ଗୁଡାକ ମଚି ନିଶ୍ଚୟ ଭାଙ୍ଗିବ ସ୍ୱଇଚ୍ଛାରେ ଦାନ କରିବ ତ କନ୍ୟା ସୁନ୍ଦରୀ ସତ୍ୟ ଦୁର୍ବଳ ଭବ ନାହିଁ ଏ ରାଜା ଶକ୍ରାଜିତ କୁ ବୃଥା କର ଜନ କର ନାହିଁ ଆଣ୍ଟ ଧରିଲେ ପଡ଼ିବୁ ଶୋଇ ବୃଥା କର ଜନ କର ନାହିଁ मोहर अच्छी सिंह राज पशुपार मोहर पशु धसाई वृथा कर जन कर ধরি দেবি ততে পার কেহি ন হইবে আসি পার মরিচ পেরে মুহি বৃথা কর জন কর নাহি মূর্খ রাজা देखाइना रक्त चुठ रख निजर सम्मान अचित देखवा इलो गाँ माई पे देखलो नाक सापटा ना केंदी फोप होई रडी छाडछला धामण साप भलिया नांगुड बाजार रे खटा केमिति गातेरे पसि जाउ ए थरो देबे कि नाही तंकर कन्या सुंदरी सत्य भामा कथा सहित से मरीरो मारिरो एगोरा को ए हिंजड़ा अन हिंजड़ा कहनी हिंजड़ा खाइले ना टपाटप कर दे हिंजड़ा कहिले तते लज्जा लागुछि ना अन भलरे कहूची भलरे कर देउची तुम कन्या सत्य भामा को देई दे हम जुपराज सत्य सादे देखु छटी तम आखि सामने रही जळा मत केमती रक्त चक्षु देखौची रक्त चक्षु हां ता कथाटा भल आय राजा मन नै से दिन रो कथा बेटा को तुम कन्या हां भलरे कहूची प्रदान करो आज राज करे बेच गोटा दिवस देखुची चंद्रमा अधटा पुणी होइब घटका बामन धरिबा गगनर चंद मरिब बसंत राजा जदि मो कथा को अमान्य करो मो तो पेटी मरी देबी मरी तबेबा लगी गला लगी गला फुलर सुतारे सब कसी सरी गला लगी गला सुखर संसारे सब खुशी जली गला टिके अहंकार
सपन पाउस हेला फुलर घंटारे चालू चालू पदे घंटा फुटी गला आछार दीपरे जलू जलू सपन अंधार सरी गला लगुच जेमिति लगुच जेमिति दुनियाटा अंधकार ହେଇଗଲା ସେ ଗୋଟିଏ ରାଜା ଆମେ ଶେଷ ଥର ପାଇଁ ପଚାରୁଛି କହ ଦେବନ ରହି ତୁମ କନ୍ୟା ଆଉ ସେ ମଣିର ମାଳ ମୋ ଦେହରେ ଟୋପାଏ ରକ୍ତ ବିନ୍ଦୁ ଥିବା ପର୍ଯ୍ୟନ୍ତ ଦେବି ନାହିଁ। ମୋ କନ୍ୟା ସତ୍ୟ ଭାମାକୁ ତୋ ପରି ଗୋଟାଏ କୁକୁରର କର। ପରମ୍ପରା କଟୁ ବାକ୍ୟ କହେ ତୁ ଚନ୍ତର କହିବୁ ରାଜା ମୁଁ ତତେ ଅଛି ଏମିତି କାହିଁ ରାଗି ଯାଉଛ ବା ଜମାରୁ ରାଗନି ରାଗିଲେ ମୁଣ୍ଡକୁ ବ୍ଲଡ ପ୍ରେସର ପଡିଯିବ ବା ବରଫ ଯୋଉ ଗରମ ହଉଛି କାହିଁକି ଚଗୁଲୁ ଅଟକେ ବିନା କଣ ଜୀବନରେ ମାରିଦେ ବୋଲି ବସିଛ ଭଲ ଲୋକ ତମେ ଜାଣିଲ କାହିଁକି ତମେ ଭାରି ଭଲ ଲୋକ ପରମ୍ପରା କଟୁ ବାକ୍ୟ କହି କାଟୁଛି ଅନ୍ତର ଏଟା ମରିବା ଦରକାର କାହିଁ ସେମିତି ହଉଛ ବା ସିଏ ପରା ତମ ଭାବି ଶ୍ୱଶୁର ହେବେ ଶ୍ୱଶୁରକୁ ଜୀବନରୁ ମାରିଦେଲେ କଣଟି ଲାଭ ପାଇବ ତମେ ତ ଜୀବନରୁ ମାରିଦବ ଆଉ ବେଦିରେ ବସି କିଏ ତ କନ୍ୟାଦାନ କରିବ କିଏ ତମକୁ ଟିମାଇଟି ଟଙ୍କା ଦବ ବା ଟିଭି ଫ୍ରିଜ ୱାସିଂ ମେସିନ କୁଲର ସବୁ କିଏ ଦବ ଜୀବନରୁ ମାରନ୍ତୁନି ଆଜ୍ଞା ଅପେକ୍ଷା କରନ୍ତୁ ସେଇ ଦିନକୁ କେଉଁ ଦିନ ତାଙ୍କ କନ୍ୟା ସତ୍ୟ ଭାମାକୁ ଦେବେ ତୁମରି ବିଷୟରେ ଆଉ ଯୌତୁକ ହିସାବରେ ସେଇ ସାମନ୍ତକ ମଣିର ମାଳ তোর সেটা মুন্ড না কলে ମୋ ମୁଣ୍ଡ ନୁହଁ ମୋର ସେଇଟା আমি কথাটা মো ভুলে যাই ପିଣ୍ଡ ହଉ ହେଲା ତୋରି କଥା ରଖେ ଛାଡ଼ି ଦଉଛି ଭାବେ ଶ୍ୱଶୁର ରାଜା ଶାନ୍ତି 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 ବା ଯାହା ହଉ ମୋ କଥା ରଖି ରାଜା ଶକ୍ରଜିତକୁ ଛାଡ଼ିଦେଲ ଆଉ ସେଦିନ ମତେ ଯୋଉ ମାଡ଼ ଦେଇଥିଲା ଏ ମାଡ଼ର ପ୍ରତିଶୋଧ ନେଲା ହେଲେ ଶାନ୍ତି ଶାନ୍ତି ତମର କଣ ଦରକାର ବା ମତେ କହୁନ ଗୋଟେ ବେଲି ଘଇତା ଇଏ ନାଇଲ ଗୋଟେ ବେଲି ଅଣ୍ଡିରା ତମେ ମୋର ସାହା ଭରସା ଏଇ ଆସୁନ କୋଳି ଖଟା ଲେମ୍ବୁ ଖଟା ଆମ୍ବୁଲ ଖଟା ସବୁ ରଖିଯିବା ଟିକେ ଚାଟି ଦବା ଆସ ଛମା ଛମା আছে রাজা শক্রজিত ফলে জীবনে পুনর্ভর আসবে তোমার রাজা অন্তপুরে আর সেইদিন যদি মো কথাটা অন্য কথা হুয়ে মনে থাই যে পরে বেঠেলা যুবর সত্য ধর্ম ରହିଜଳା ଡାକଟେ ରୁଙ୍ଗୁଡା ଡାକିଲ ମୁଁ ମାଇପି ଝିଅ ଏକା ଦେଖି ମୋ ପଛରୁ ଧପସି ପଶି ଯାଉଛ ହଁ ମୁଁ ଜାଣିଛି ତମର ଟିକେ ନାଳୁଆ ଦୋଷ ଅଛି ବୋଧେ କାହିଁ କଣ ମନରେ ଅଛି ବୋଧେ ଖୋଲା କଥା କହୁନ ଏଇ ଫାଙ୍କା ଯିବା ଆସନ ଟିକେ ହୁଳୁ ହୁଳୁ ପକେଇ ଦିଅନ୍ତେ ମୁହଁଟାକୁ ପୋତି ଦଉଛ କଣ ଲଜ୍ଜା ସରମ ଲାଗୁଛି ନା କଣ ମ ଜୀବନଟା ତମର ଠକ୍ କିନି ଚାଲି ଯାଇଥାନ୍ତା ହେଲେ କାହା ପାଇଁ ଜୀବନଟା ବଞ୍ଚିଲା ଜାଣିଛ ଯାହାକୁ ସେଦିନ ହିଞ୍ଜଡା ଛକା କହି ଗାଳି ଗୁଲଜ ଦେଇ ମାଡ଼ ଦେଇଥିଲ ଆଜି ସେଇ ହିଞ୍ଜଡା ପାଇଁ ତମ ଜୀବନଟା ବଞ୍ଚିଗଲା ବା ମନେ ରଖିଥାଅ ରାଜା ଆମେ ନା କେତେବେଳେ କାହାର ଅମଙ୍ଗଳ ଚାହୁଁନା ବା ମଙ୍ଗଳ ଚାହୁଁ ମଙ୍ଗଳ ହେଲେ ଏଇ ସମାଜର ଲୋକମାନେ ଆମକୁ ସଦାବେଳେ ନିନ୍ଦା ଅପନିନ୍ଦା କରି ଟାହି ଟାପରା କରନ୍ତି ବା ହେଲେ କାହାର ଅମଙ୍ଗଳ ଚାହୁଁନା ଆମେ ସମସ୍ତଙ୍କର ମଙ୍ଗଳ ଚାହୁଁ ମଙ୍ଗଳ ଆଲୋ ଆଲୋ ମୁଁ ତମ ସାଙ୍ଗରେ କଣ କଥା ହଉଥିଲି ମୁଁ ଭାତ ବସେଇଥିଲି ଭାତ ଆଣି ପଡିଗଲା ଭାତ ଆଣି
तो बड़ भाईर कष्ट देखिबुनि बोली सबुदिन नीरवरे शोई जाइछुना केमिति शोइबुनि ए बड़ भाईर कष्ट देखिले मते काले कष्ट लागिब सेइथिपाई नीरवरे शोई जाइछुना ए बड़ भाईटा केते आशा करिथिला रे बड़ मो मला परे मो सबको से मशाणी बुई को नहीं जीव आ मो मुहरे निया दे मो सब सत्कार करिबु एले बड़ भाईटा को अधा बाटरे टकी दे चली गलु ना एबिते जीवनी ए बड़ भाईटा केते आशा करितला तोरी कांदरे जई मशाणी बुई की जीव एले आज तो बड़ो भाई रो कंदरे तू मशाणी को जीवो ना आज तोरी सबको तो बड़ो भाई ता कंदरे धरी चली जीव रे चली जीव से मशाणी बुई को आउ तो मोरे निया नहीं तो सब सत्कार करिबर प्रसन्न तो सब सत्कार करियो काल दिए थिला अति अपनार आज से सत पर काल दिए थिला अति अपनार आज से सत पर केबे से हस